ມີຫຼາຍໆຄົນແນະນຳບ່າວກ້ອງເຂົ້າມາຫຼາຍແຮງເນາະ. ບ່າວກ້ອງເອີຍ ລ້ຽງປາເດີ ເພິ່ນວ່າ ປູກຜັກໄລຍະສັ້ນໄລຍະຍາວເດີ ເພິ່ນວ່າເນາະ. ດຽວບ່າວກ້ອງກຳລັງຊິພິຈາລະນາອັນໜອງສາຢູ່ພີ່ນ້ອງເອີຍ. ນ້ຳມັນບໍ່ຢູ່ພີ່ນ້ອງ ມັນບໍ່ກຸ້ມແລ້ງ ນ້ຳໜອງມັນຕື້ນ. ຢາກໃຫ້ເຂົາເຈົ້າມາຈົກໃຫ້ໃໝ່ຢູ່. ໜອງມັນຕື້ນ ສະມັນຕື້ນແຮງ ນ້ຳມັນບໍ່ກຸ້ມແລ້ງ ຊິປູກຫຍັງເຮັດຫຍັງກະຍາກພີ່ນ້ອງເອີຍ. ໂອ້ຍເນາະ ຍາກຈັກໜ້ອຍເລີຍພີ່ນ້ອງເອີຍ. ບໍ່ຈັກໜ້ອຍລະແຫ້ງເຕີບແຫຼະ ນ້ຳມັນບໍ່ພໍ. ຄັນເຮົາຊິປູກຜັກປູກຫຍ້າທາງຫຼັງ ຫຼືທາງໜ້າ ປູກໝາກພິກໝາກພາຍນີ້ໄດ້ເບິດ. ນີ້ເປັນທີ່ທາງຂອງບ່າວກ້ອງເອງເນາະ ແລ້ວກະທາງຫຼັງພຸ້ນ ແມ່ນເບິດແລ້ວ. ເພາະວ່າບ່ອນທີ່ນີ້ກະຊິ ຄືຊິປຸກເຮືອນເນາະ ປຸກເຮືອນກະຊິເອົາດິນລົງມາໃຫ້ມັນທົ່ວໆນີ້ອີກ ເພາະວ່າດິນໃຫ້ມັນຍຸບລົງເລີຍ ດິນມັນຍຸບລົງຫຼາຍແລ້ວເນາະພີ່ນ້ອງເນາະ. ແລ້ວກະມາຖົມຫຼຸມໃນນີ້ນຳບັກເລິກໜຶ່ງນີ້ກະໄດ້ ຊິໃຫ້ເຂົາເຈົ້າຂຸດລົງອີກພີ່ນ້ອງ ຈັກເມັດສອງເມັດໜ້າຊິຢູ່ເນາະ ໜ້າຊິກຸ້ມແລ້ງ. ກະຊິເອົາປາລົງມາປ່ອຍ ບໍ່ຮູ້ລະຊິເອົາປາຫຍັງ ແຕ່ຫຼັກໆກະຢາກໄດ້ປາດຸກເນາະ ວ່າປາດຸກມັນທົນຢູ່ທຸກສະຖານະການນະ ພວກຂີ້ຕົມຂີ້ດິນມັນຢູ່ໄດ້ສະບາຍ. ແລ້ວໜອງສະມັນກະເຈື່ອນລົງຫຼາຍແຮງນະພີ່ນ້ອງເດີ. ດຽວມື້ໃດວ່າງໆ ຄັນເຮົາກະເຮັດຕາມງົບໜ້ອຍເຮົານີ້ ຊິເອົາຈົກມາຂຸດລະພີ່ນ້ອງເອີຍ. ບ່າວກ້ອງຊິເອົາຈົກມາຂຸດ ພວກມັນເຈື່ອນລົງນີ້ນະ ພວກມັນເຈື່ອນລົງ ເພື່ອໃຫ້ໜອງສະມັນກວ້າງຂຶ້ນ ເພື່ອເຮົາຊິໄດ້ບໍລິເວນກວ້າງຂຶ້ນ ແລ້ວກະບ່ອນນ້ຳທີ່ມັນຢູ່ນະ ເພາະວ່າມັນຢູ່ແຕ່ແຖວນີ້ນ້ຳນະ ແລ້ງມາ ເຂົ້າໜ້າແລ້ງມາ ນ້ຳມັນຊິຢູ່ແຕ່ຢູ່ໃນຈັງຫວະນີ້. ຄັນເຮົາຊິເຮັດການກະເສດຕ່າງໆນານາ ກະຄືຊິປູກກະບໍ່ໄດ້ພີ່ນ້ອງເອີຍ ກະຊິໄດ້ຢູ່ໃນຈຸດໆນີ້ເນາະ. ຫຼາຍໆຄົນເພິ່ນແນະນຳເຂົ້າມາ ບ່າວກ້ອງຄືບໍ່ລ້ຽງປູລ້ຽງປາ. ດຽວພີ່ນ້ອງເອີຍ ນ້ຳມັນບໍ່ຢູ່ ບ່າວກ້ອງກະຢ້ານລ້ຽງແລ້ວມັນກະບໍ່ຢູ່ອີກເນາະ ເພາະວ່ານ້ຳມັນໜ້ອຍ. ຖ້າລົດຈົກເຂົາເຈົ້າມາ ມັນບໍ່ແມ່ນຊິເຂົ້າມາງ່າຍໆເນາະ ເວົ້າແລ້ວກະໄດ້ ເຮົາກະຢູ່ໃນນອກເມືອງ ລົດຈົກລົດຫຍັງມັນບໍ່ແມ່ນຊິອອກມາງ່າຍໆແຖວນີ້ເນາະພີ່ນ້ອງເນາະ. ເຮົາກະຖ້າພຸ້ນແຫຼະ ເຂົາຜ່ານໄປຜ່ານມາ ຜົມບໍ່ຮູ້ວ່າເຂົາຊິເອົາຈັກບາດເນາະພີ່ນ້ອງ ໃຫ້ເຂົາປັບແຕ່ງໃຫ້ໃໝ່ໆ. ດຽວອັນນີ້ບ່ອນນີ້ບ່າວກ້ອງກະຊິຖາງໃຫ້ມັນເປັນແປນ ຖາງໃຫ້ມັນເປັນແປນ ແລ້ວກະຊິຫາຫຍັງມາປູກເນາະ ຊິຫາຕົ້ນໝາກພ້າວ ຕົ້ນໝາກພ້າວຫົວສິງໄຄລົງ ຕົ້ນໝາກພ້າວຫົວສິງໄຄລົງ ໃບມະກູດ ໃບມະຫຍັງ ເອົາໄວ້ໃສ່ຕົ້ມໃສ່ຫຍັງ ຫາຂ່າມາປູກພີ່ນ້ອງ. ດຽວມື້ນີ້ເອົາພ້າມານຳລະຊິຖາງ ຊາມັນຄ່ຳນັ້ນແຫຼະ ກະຊິລົງຄລິບລົງຫຍັງໄປເລີຍເນາະ ເພາະວ່າລົງຄລິບກະໃຊ້ເວລາດົນເຕີບເພື່ອມັນຊິແລ້ວນະພີ່ນ້ອງເນາະ. ບ່າວກ້ອງກະຊິລົງໄປນຳໜອງສະ ໜອງສະພໍ່ເຖົ້າຈົກໄວ້ໃຫ້ ແຕ່ລະປີ ປາກະບໍ່ໄດ້ເອົາມາປ່ອຍ ມີແຕ່ປາທຳມະຊາດ. ຫວ່າງບໍ່ດົນ ປະມານສາມມື້ສີ່ມື້ກ່ອນ ບ່າວກ້ອງກະລົງມາຕຶກນີ້ ໄດ້ປາປົ່ນຢູ່ດອກເນາະ ປາຊິວ ກຸ້ງ. ແຄ່ວ່າເຮົານີ້ແຫຼະພີ່ນ້ອງ ເຄຍໃນຈຸດໆນີ້ ເຄຍຂຶ້ນມາເນາະ ເຄຍໃຫ້ມັນເບິ່ງ ໃຫ້ມັນເລິກເນາະ ແລ້ວກະໄດ້ ເພື່ອໃຫ້ມັນຢູ່ດົນແດ່ຈັກໜ່ອຍ ເພາະວ່ານ້ຳມັນບໍ່ຢູ່ແລ້ວ ມັນກະຊິຊົງແບບບໍ່ກຸ້ມແລ້ງເນາະ. ດຽວຊິຖາງນີ້ແຫຼະພີ່ນ້ອງນີ້ ຖາງນີ້ກະຊິເອົາໝາກພ້າວ ໝາກພ້າວ ໃບມະກູດມາປູກເປັນແຖວເປັນແຖວ ຫົວສິງຫອກສິງໄຄ ພໍໄດ້ກິນ ພໍໄດ້ ບໍ່ໄດ້ໄປຂໍຄົນອື່ນເຂົາເນາະ. ເຮົາກະເຮັດໃຫ້ໃນຄອບຄົວເຮົາມີຢູ່ມີກິນ ຍາມຕ້ອງການກະມາເອົາໂລດເນາະ ຫຼືວ່າຊາວບ້ານຢາກກິນກະໃຫ້ເຂົາເຈົ້າມາເອົາໂລດເນາະ ບໍ່ໄດ້ຫວງ. ສິ່ງທີ່ເຮົາເຮັດເຮົາສ້າງປູກໄດ້ ເຮົາກະເຮັດໄປພີ່ນ້ອງເອີຍ. ບ້ານເຮົາ ຕາເວັນກຳລັງຕົກດິນ 5 ໂມງເຄິ່ງເນາະຕອນນີ້. ເຫຼືອທີ່ນີ້ແຫຼະພີ່ນ້ອງ ທີແລກບ່າວກ້ອງຊິປຸກເຮືອນຢູ່ນີ້ ແຕ່ວ່າມັນຈໍໂພດ. ບາງເທື່ອເຮັດ ຢາກເຮັດທີ່ທາງ ເຮັດເຮືອນ ຕໍ່ຄົວຕໍ່ຫຍັງ ມັນຊິສັ້ນໂພດ ໜ້າບ້ານກະຊິໜ້ອຍດຽວປາດນີ້ ກະເລີຍໃຫ້ພໍ່ເຖົ້າຖົມ ຖົມໄປທາງພຸ້ນໃຫ້ເນາະ ຖົມໄປທາງພຸ້ນໃຫ້. ທາງນີ້ກະຊິຄ່ອຍເກາະ ເກາະເອົາດິນມາຖົມໄວ້ ແລ້ວກະຊິເຮັດແນວອື່ນ ໜ້າຊິເຮັດພວກອັນນີ້ລະພີ່ນ້ອງ ໂຮງຮຳໂຮງຫຍັງໄວ້ ບ່ອນເກັບຂອງເກັບຫຍັງ ເຮັດເດີ່ນບ້ານໄວ້. ເຮືອນກະຊິບໍ່ຮູ້ວ່າຊິເອົາຈັກໂຕໃດ ຊິ ເຮັດຊັ້ນດຽວ ຫຼື ສອງຊັ້ນ ບໍ່ຮູ້ວ່າງົບປະມານຊິໄດ້ສ່ຳໃດ ແຕ່ວ່າປີນີ້ກໍບໍ່ທັນໄດ້ເຮັດດອກພີ່ນ້ອງ. ຄ່ອຍວາງແຜນໄປຊະກ່ອນເນາະ ດິນກໍຊິໃຫ້ເຂົາດຸດລົງມາຖົມພີ້ໄວ້ໃຫ້. ທີແລກພໍ່ເຖົ້າວ່າຊິໃຫ້ຕັ້ງເສົາຕັ້ງຫຍັງໄວ້ກ່ອນເນາະ ຍັງພີ່ນ້ອງ ງົບປະມານເກັບໄວ້ເຮັດນາຊະກ່ອນ ເຮັດສວນຊະກ່ອນເນາະ. ເທື່ອມີແນວຢາກໄດ້ ເວົ້າແລ້ວກໍໄດ້ ຫຼັງບ້ານກໍຊິມີກໍໄຜ່ກໍຫຍັງ ບໍ່ຮູ້ກໍໄຜ່ນີ້ຊິເອົາອອກບໍ່ເນາະ. ບໍ່ເອົາອອກດອກພີ່ນ້ອງ ມີແຕ່ຊິແບ່ງເນາະ ແບ່ງປູກຕາມຄັນເລີຍ ດີບໍ່ພີ່ນ້ອງ? ແບ່ງປູກຕາມຄັນເລີຍ. ບ່າວກ້ອງຂໍຄວາມຄິດເຫັນແດ່ ຖ້າເຮົາແບ່ງປູກຕາມຄັນມັນຊິດີບໍ່ເນາະ? ມັນເປັນໄມ້ຫຍັງ ໄມ້ສັງໄພເນາະ ຍາມອອກໜໍ່ອອກແໜງມັນກໍຊິອອກຕາມອັນນັ້ນແຫຼະພີ່ນ້ອງ ຄິດວ່າ. ດຽວບ່າວກ້ອງຊິຍ້າຍໄປຕາມນະເນາະ ຍ້າຍໄປຕາມຄັນຝັ່ງນະ ແລ້ວກໍໄທບ້ານກໍຊິເລັມໆໃຫ້ມັນເປັນແປນເນາະ ໃຫ້ມັນເປັນແປນ ໃຫ້ມັນເວລາມັນອອກໜໍ່ອອກແໜງກໍພໍໄດ້ເກັບກິນຫັ້ນເລີຍເນາະ. ນີ້ ຊື່ນີ້ກໍເປັນດິນຂອງບ່າວກ້ອງ ຫຼັງບ້ານກໍຊິມີຕົ້ນກ້ວຍຕົ້ນຫຍັງກໍຕາຍເບິດແຫຼະ ຄວາຍກິນເບິດແຫຼະ ບໍ່ໄດ້ເບິ່ງມັນເນາະພີ່ນ້ອງເນາະ. ພີ່ນ້ອງຄິດເຫັນຈັ່ງໃດ ເຮັດແນວໃດ ພີ່ນ້ອງຄິດເຫັນຊ່ອຍບ່າວກ້ອງແດ່. ເພາະວ່າທຸກມື້ນີ້ກະທາງລາຍໄດ້ທາງດຽວກໍຄືເຮັດຄລິບເຮັດຢູທູບນີ້ແຫຼະພີ່ນ້ອງ ບ່າວກ້ອງນະ. ແຕ່ວ່າເຮັດນາກະເຮັດມານີ້ກະເປັນຫຼາຍປີ ບໍ່ຮູ້ວ່າຊິໄດ້ໜ້ອຍໄດ້ຫຼາຍສ່ຳໃດ ກະຊິເຮັດໄປເລື້ອຍໆຫັ້ນແຫຼະພີ່ນ້ອງເອີຍ. ອັນນັ້ນກໍໄດ້ອາຊີບຫຼັກຕົວນັ້ນເນາະ ເຮັດຢູທູບກະຫຼັກຄືກັນເນາະ ຢູທູບກໍໄດ້ ເຮັດໄປໃຫ້ມັນມີລາຍໄດ້ລະພີ່ນ້ອງເອີຍ. ເຮັດເຮືອນປ້າລາວກໍງາມຄືກັນ ເຮືອນສອງຊັ້ນເນາະ ເຮືອນສອງຊັ້ນ ເຮົາຕົບແຕ່ງດີໆກໍເປັນຕາຢູ່ຕາເຊົາ ເພາະວ່າຍາມນ້ຳມັນກໍຊິຖ້ວມນະພີ່ນ້ອງ ນ້ຳມັນລວດນະ. ເບິ່ງແຕ່ວ່າເຂົ້ານະງາມຄັກນະພີ່ນ້ອງ ເບິ່ງ ເວົ້າເລື່ອງເຂົ້າເລື່ອງນ້ຳງາມຄັກ ບໍ່ຕ້ອງໃສ່ປຸ໋ຍເລີຍເດີ ບໍ່ຕ້ອງໃສ່ປຸ໋ຍເດີນີ້. ເບິ່ງກໍເຂົ້າ ກໍເຂົ້ານີ້ສຸດຍອດຫຼາຍພີ່ນ້ອງເອີຍ. ອັນນີ້ກໍເປັນນາພໍ່ເຖົ້າອີກຄົນໜຶ່ງເນາະ ພໍ່ເຖົ້າກາງ ນາພໍ່ເຖົ້າກາງ. ນີ້ແຫຼະພີ່ນ້ອງ ບ່າວກ້ອງກໍຊິປູກຫົວສີໄຄ ປູກຂ່າ ນີ້ແຫຼະ ປູກຫົວສີໄຄ ປູກຂ່າ ສັບໆໆກັນໄປ ແລ້ວກໍຊິປູກຕົ້ນບັກພ້າວ ຕົ້ນຫຍັງ ໃສ່ປະສົມປະສານກັນໄປເນາະ ເລັກໆນ້ອຍໆ ພໍໃຫ້ມັນເປັນໝາກເປັນໜ່ວຍນີ້ແຫຼະ ພໍໄດ້ກິນໃນພາຍຂ້າງໜ້າ ເພື່ອລູກຫຼານໃຫຍ່ພໍໄດ້ກິນ. ກ້ອງກໍຊິມາຖາງນີ້ແຫຼະ ຖາງປ່າ ຖາງຫຍັງນີ້ ແຖວຄັນນີ້ແຫຼະພີ່ນ້ອງເອີຍ. ນີ້ກໍເປັນທາງລົງທາງຫຍັງ. ເປັນໃດ? ໄປໄຫນມາ? ໄປທາງໄຫນມາ? ໄປແລ້ວມື້ແລງ. ສ່ຽວພີ່ນ້ອງເອີຍ ສ່ຽວມາແຕ່ນາ. ໄປ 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 ໄປ. ສ່ຽວຊວນໄປແຍງຂຽດມື້ແລງພີ່ນ້ອງເອີຍ. ມື້ແລງບ່າວກ້ອງກໍຊິໄປຫາແຍງຂຽດແຍງກົບອີກແຫຼະ ພໍໄດ້ຢູ່ໄດ້ກິນ. ຈັກໜ່ອຍບ່າວກ້ອງກໍຊິເມືອປູກມັນຢູ່ບ້ານບ່າວກ້ອງອີກແຫຼະພີ່ນ້ອງເອີຍ. ຮົ້ວກໍຊິເຮັດໃໝ່ແຫຼະພີ່ນ້ອງເອີຍ ເຮັດໃໝ່ຮົ້ວ ຮົ້ວຝັງໃໝ່ ເຮັດໃໝ່ ແກ້ໄຂໃໝ່ເບິດພີ່ນ້ອງ. ເພາະວ່າເຂົາເຈົ້າກໍເຮັດເປັນຕາມແດນ ຕາມແດນເຂົາເຈົ້ານັ້ນແຫຼະເນາະ ແຕ່ເຮົາກໍຊິຝັງໃໝ່ນີ້ແຫຼະ. ມີແຕ່ຊິສັບຕົ້ນໄມ້ຕົ້ນຫຍ້າອອກເບິດແຖວນີ້ ດຽວ ເພາະວ່າບ່າວກ້ອງຄິດວ່າມັນເປັນໜ້າຝົນແລ້ວເດ້ ກໍເລີຍຊິຄິດວ່າຊິປູກເລີຍ. ຊິໄປຫາເບ້ຍມັນມາປູກເລີຍ ຊິຫາເບ້ຍບັກພ້າວມາປູກ ແລ້ວກໍຫາຂ່າຫາຫຍັງມາຢາຍ ແລ້ວກໍຊິແບ່ງກໍໄຜ່ນະພີ່ນ້ອງ ແບ່ງກໍໄຜ່ອອກ ໃຫ້ມັນມາເກີດຕາມຄັນ ເພື່ອໃຫ້ກັນດິນເຈື່ອນລົງອີກເນາະພີ່ນ້ອງເນາະ. ຄືບໍ່ ຄວາມຄິດບ່າວກ້ອງ ແຕ່ກໍຊິຄ່ອຍເຮັດໄປຫັ້ນແຫຼະ. ອັນດິນນີ້ ໂຕມັນໂຍດນີ້ກໍຊິຫາເອົາສ່ວນເອົາຫຍັງມາກວດຂຶ້ນເທິງ ເພື່ອໃຫ້ມັນເປັນຮ່ອງງາມໆ ເພື່ອໃຫ້ນ້ຳຕ່າງໆນານາ ເສດໃບໝອກໃບໄມ້ເຮົາເຄ່ຍຂຶ້ນໄປ. ເພາະວ່ານີ້ມັນມີແມ່ນ້ຳເລີຍນີ້ ນ້ຳມັນຊິຢູ່ດີ ນ້ຳມັນຊິຢູ່ຈັງຫວະນີ້ແຫຼະ ຢູ່ນີ້ແຫຼະ. ເອົ້າ ພີ່ນ້ອງ ເປັນຈັ່ງໃດ ຄືບໍ່? ນີ້ແຫຼະ ສະບ່າວກ້ອງກໍໄດ້ ສະບໍ່ໃຫຍ່ປານໃດພີ່ນ້ອງ. ນີ້ໄປປະມານ ຮອດບໍ່ 10 ເມັດ? ບໍ່ຮອດ 10 ເນາະ ເກືອບຮອດ 10 ເມັດນັ້ນແຫຼະພີ່ນ້ອງ 10 ສີ່ ຫ້າ 10 ຄູນ 6 ມັ້ງເນາະພີ່ນ້ອງເນາະ ປະມານ 10 ຄູນ 6 ຫົກ ເຈັດ ແປດ ເກົ້າ ພຸ້ນແຫຼະ 10 ຄູນ 9 10 ແມ່ນບໍ່? ເກືອບ 12 ພຸ້ນແຫຼະ ຄິດວ່າເນາະພີ່ນ້ອງເນາະ 10 12 ຍາວ 12 ກວ້າງປະມານ 9 ພີ່ນ້ອງເອີຍ ປະມານນີ້ແຫຼະ ຄິດວ່າ ກໍເປັນຕາເບິ່ງຢູ່ບໍ່ພີ່ນ້ອງ? ນີ້ແຫຼະ ບ່າວກ້ອງກໍຊິປູກຕາມຄັນນານີ້ແຫຼະ ຄັນໜອງສານີ້ແຫຼະພີ່ນ້ອງ ເຮັດໄປຕາມນີ້ແຫຼະນີ້. ໂອ້ຍ ແຕ່ກໍເປັນຫີນແຮ່ຫັ້ນແຫຼະ ແຕ່ຄ່ອຍເຮັດໄປເດີພີ່ນ້ອງເດີ. ຂອບຄຸນຫຼາຍໆທີ່ຕິດຕາມຮັບຊົມ ເບິ່ງບັນຍາກາດພີ່ນ້ອງຍາມມື້ແລງ ເບິ່ງທາງນີ້ກໍເປັນພູເຂົາເນາະ. ອ້າວ ໂອເຄພີ່ນ້ອງ.